ܐܢܐ ܫܟܠܐ ܠܐ ܝܠܗ ܕܝܝ، ܡܢ ܠܫܢܐ ܐܢܓܠܣܢܝܐ ܠܠܫܢܐ ܐܫܘܪܝܐ ܬܪܓܘܡ ܠܗ. ܚܕ، ܠܘܒܝܐ ܝܢ ܠܘܒܝܐ. ܬܪܝ، ܒܨܠܐ. ܬܠܬܐ، ܬܘܡܐ. ܐܪܒܥܐ، ܒܝܒܪܐ. ܚܡܫܐ، ܩܪܥܐ، ܫܘܪܒܐ ܝܢ ܫܘܪܒܐ. ܐܫܬܐ، ܟܪܬܘܦܐ. ܫܒܥܐ، ܟܠܐ. ܬܡܢܝܐ، ܛܡܛܐ. ܬܫܥܐ، ܚܝܪܐ. ܣܝܩܘܡܐ ܕܐܕܝܘܡ، 29، 2025. ܗܘܐ ܒܣܝܡܐ ܪܒܐ ܐܘ ܕܝܠܗ ܒܟܬܒܐ، ܝܥܢܝ ܒܓܪܫܐ ܠܐܢܐ ܣܘܪܝܝܐ ܡܨܠܘ ܠܗܝ، ܘܐܢܐ ܗܘܢ ܒܝܕ ܠܗܝ ܬܪܓܘܡ ܠܗܝ ܒܠܫܢܐ ܐܫܘܪܝܐ ܐܝܟ ܦܪܡܝܬܝ.